ၵေႃႈ တွၼ်ႈလဵဝ်ၵေႃႈ ႁဝ်းၵေႃႈမႃးမီးဝႆႉထႅင်ႈတီႈဝတ်ႉဢုၵွၼ်ႇၼႆႉၶႃႈၼႃႇ။ ဝၼ်းတေယူႇၼိူဝ်လွႆၼၼ်ႉၶႃႈၼႆႉ။ လႄႈ တေလႆႈၼင်ႈလူတ်ႉ ဢၼ်ၼၼ်ႉၶိုၼ်ႈၵၼ်ၶႃႈၼႃႇ။ ပေႃးႁဝ်းဢဝ်လူတ်ႉမႃးၵူၺ်းၼႆႉ ႁဝ်းတေလႆႈၵိုတ်းလူတ်ႉဝႆႉၵႃႈၼႆႉ ၵေႃႈၸင်ႇဝႃႈၶိုၼ်ႈၵႂႃႇၼႆၶႃႈၼေႃႈ။ ၵႃႈၶိုၼ်ႈၵေႃႈ ၼိုင်ႈၵေႃႉမွၵ်ႈ 20 ဝၢတ်ႇၼႆႉ။ ဢူဝ်ႈ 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 တွင်ႈတေႃႇထႅဝ်ၶဝ်ႈၵႂႃႇ။ ၼႆႉ ၼႆႉ ၼင်ႈဢဝ်။ ဢေႃႈ ၼိုင်ႈၵေႃႉ 30 ဝၢတ်ႇၶႃႈ ၼႂ်းဝတ်ႉၼႆႉၵေႃႈ ဝၼ်းၼႆႉ ၼႆႉ ၶၼ်ၼိုင်ႈတဵမ်ယဝ်ႉ ၶၼ်ၼိုင်ႈ ၼိုင်ႈၵၼ်ၼႆႉ ၶိုၼ်ႈလႆႈပႅတ်ႇၵေႃႉၼႃႇ။ ၵေႃႈပႅတ်ႇၵေႃႉၼႆႉၵေႃႈတဵမ်ပႅတ်ႇၵေႃႉၵေႃႈၶိုၼ်ႈၼေႃႈၶႃႈ။ တႄႇဝႃႈ ပေႃးဝႃႈၵူၼ်းတဵမ်ၼႆႉၵေႃႈ ပဵၼ်သင်ၵေႃႈၼႃႇ ၵေႃႈၶိုၼ်ႈလႆႈ။ တေပဵၼ်လူတ်ႉတီႈလႂ်ၶႃႈၼႆႉ။ เป็นบันไดจะตายเลยอะ บันไดระยะไม่ ตอนที่ไปเล่นแบบว่าสมบุกสมบันแล้วนะ แต่เราเป็น ဝၢဝ်း ထိုင်ယဝ်ႉၶႃႈ ၵူႈၵေႃႉၼႆႉ။ ဢၼ်ၼႆႉ မၼ်းယူႇဝႆႉၼိူဝ်လွႆသုင်သုင်ၼႆႉ ႁဝ်းၼင်ႈလူတ်ႉၶိုၼ်ႈမႃးႁေ မၼ်းၵေႃႈႁိုင်ၵႃႈႁိုဝ်ၶႃႈၼႃႇ မွၵ်ႈ 10 ၼႃးထီး ထိုင်ယူႇ။ ၵေႃႈၶိုၼ်ႈမႃး ၵေႃႈတေမႃးႁၼ်ဝတ်ႉ ဢူၺ်း ဝတ်ႉၵႅပ်ႈယႂ်ႇယႂ်ႇဢႃႈ ယူႇဝႆႉၼိူဝ်လွႆၼႆႉၼႃႇ။ ႁဝ်းၵေႃႈ ႁဝ်းတေဢၼ်ၶိုၼ်ႈၵႂႃႇတူၺ်းတၢင်းၼိူဝ်ၼႃႇ ပေႃးဝႃႈၶဝ်ဝႃႈႁႂ်ႈႁဝ်းမႃးမွၵ်ႈ 30 ၼႃးထီး ႁဝ်းၵေႃႈလိပ်ႉၶိုၼ်ႈမႃးထၢႆႇတၢင်းၼိူဝ်ၼႃႇၶႃႈ။ ဢၼ်ၼႆႉ ပေႃးႁဝ်းသႂ်ႇသိၼ်ႈပွတ်းမႃးၼႆႉ တေလႆႈမႃးသႂ်ႇ ၶဝ်တေပၼ်ၼႃႇ။ ႁႃႉ။ ဢူၺ်း ၵွႆၸႂ် တွင်ႈသႂ်ႇ ဢေႃႈ ၼႆႉ ၽႃႈထူင်ဢၼ်ၼၼ်ႉ။ ဢဝ်ၼႆ ၼႃႇ ဢဝ်ၼႆ ဢေႃႈ ဢူဝ်ႇၶေႇ ထိုဝ်ဝႆႉၼႃႇ ၵေႃႈတေမတ်ႉဝႆႉ။ ถ่ายนะ ถ่ายแล้ว อ๋อ ถ่ายกล้องเร็ว เข้ากล้องเร็ว ถ่ายรูปก่อน ถ่ายรูปก่อน ถ่ายรูป มา มา มาสองงาน แต่ยังไงเนี่ย นู่น ไม่ เธอต้องใส่ขึ้นอกละมั้ง ไป เอาเร็วๆ พี่ไปแล้ว เจ๊ถ่ายนี่มั้งอะ เนาะ ပေႃးသႂ်ႇၼူၵူၼ်ႇပွတ်းၸိူဝ်းၼႆႉမႃး ႁႂ်ႈၵေႃႈသိုဝ်ႉပွတ်းၸိူဝ်းၼႆႉ။ อ๋อ นี่ก็เป็นของเด็ก มาแย่งกันซะแล้ว ผิดอัน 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 มาแย่งกันซะแล้ว ก็ว่านี่ ทำไมมันไม่ถึง มา สลับกัน แม่นุ่งเป็นแบบนี้เหรอ ไป เวลา ไป ไป อันนี้คือนั่ง กลางคืนก็ใครสูงไว้เนอะ นะ ၶႂ်ႈႁိုဝ်ႈ သိူဝ်ႈၶႅၼ်ပွတ်းၸိူဝ်းၼႆႉၼႃႇ ဝႃႈၼုင်ႈၵူၼ်ႇပွတ်းႁႄႉၵေႃႈ ပေႃးပူၼ်ႉပဵင်းႁူဝ်ၶဝ်ႇၵေႃႈဢမ်ႇလႆႈၶႃႈၼႃႇ။ ဢၼ်ပေႃးၼုင်ႈပွတ်းမႃးၵေႃႈ ႁဝ်းၼုင်ႈသိၼ်ႈမႃးပဵင်းႁူဝ်ၶဝ်ႇၵေႃႈဢမ်ႇလႆႈ ၶဝ်ၵေႃႈတေဝႅင်ႈသိၼ်ႈႁဝ်းၶႃႈၼႃႇ။ ဝၢဝ်း ၵေႃႈၼႆႉၵေႃႈ တၢင်းလီၵၼ်ၼႃႇၼႆႉ။ โอ้ นี่ สวยมากเลย တၢင်းၼႆႉၵေႃႈ ၶဝ်ၵေႃႈဝႆႈၽြႃးလႆႈ တႄႇဝႃႈ ႁဝ်းတေဢွၼ်တႄႉၵေႃႈ ၶဝ်ၵေႃႈၸူမ်းယူႇ။ ဢူၺ်း တႄႉတင်းၼၼ်ႉလႄႈ ၵႂႃႇဝိဝ်းၶဝ်ဢႃႈ ၵူႈၵေႃႉ။ หินบางครั้งที่ได้รับการแกะสลักตัวอักษรที่ฝาผนังในวิหาร และร่วมบุญบูชาองค์จำลอง อันเป็นพุทธศิลป์เฉพาะของวัดป่าภูก้อน ได้ที่อาคารพระธรรมบัณฑิต ဢူဝ်း တူၺ်းၼေႃႈ လွႆလၢႆလၢႆ ที่เป็นสีแสด တူၺ်းၼေႃႈ ပဵၼ်လွႆ ลายของ พญานาคสามเศียร และลายท่านท้าวเวสสุวรรณอยู่ทางด้านหน้า ဢူဝ်း ด้านหลังนะคะ จะเป็นภาพของ ဢူဝ်း မီးၽီသိူဝ်ႈလူၺ်ႈ။ วิหารและหมู่อาคาร ပဵၼ်လွႆလၢႆလၢႆ ဢၼ်ၼၼ်ႉၵေႃႈ ယူႇၼိူဝ်လွႆၵွၼ်ႇၼႃႇ။ ယဝ်ႉ ပေႃးတူၺ်းၵႂႃႇထႅင်ႈၼၼ်ႉ မၼ်းၵေႃႈပဵၼ်လွႆလၢႆလၢႆ။ แล้วก็จะมีแก้วมักแก้วใสต่างๆ ก็ขอเรียนเชิญ ဝၢဝ်း สวยมากเลย ไป ဢူဝ်း ၶိုၼ်ႈမႃးတၢင်းၼိူဝ်ၼႆႉၵေႃႈ တေမႃးဝႆႈၽြႃး ၵေႃႈလႆႈမႃးၸူမ်းဝိဝ်းၵၼ်ၼႆၵေႃႈ လႆႈမႃးထၢႆႇႁုပ်ႈႁၢင်ႈလီလီ တီႈၵျွင်းၼႆႉၶႃႈၼႃႇ။ ပေႃးၵျွင်းၼႆႉၵေႃႈ သၢင်ႈဝႆႉၼိူဝ်လွႆၼႆၵေႃႈ ႁၢင်ႈလီၼႃႇၼေႃႈ။ ဢႁိ ဢႁႃ ဢႁိ ဢႁႃ ၵေႃႈမႃးတႄႇဢွၼ်တႄႉၵေႃႈ ၶဝ်ဢႃႈ တီႈတၢင်းၼႂ်းၶႃႈၼႃႇ။ พระธรรมบัณฑิตนะคะ ได้ตามกำลังศรัทธา ပႆ ประดิษฐานเบื้องหน้าพระปฏิมากรปิดตาหล่อทองแดง พระพุทธประวัติ เป็นองค์ประธาน ณ ชั้นสอง องค์พระปฐมรัตนยุพยาจารย์มหาเจดีย์ ซึ่งพระเดชพระคุณพระองค์วชิรสุธี กับทั้งถวายพระบรมสารีริกธาตุ จากเมืองกุสินารา ประเทศอินเดีย เพื่อบรรจุในพระเกศ เมื่อวันที่ 3 มีนาคม อันมีความหมายว่า พระพุทธเจ้า ผู้เป็นที่พึ่ง ႁဝ်းလူင်းမႃးၶိုၼ်းယဝ်ႉလႄႈ ပေႃးႁဝ်းလူင်းမႃးလႄႈ ႁဝ်းတေထွတ်ႇသိၼ်ႈဢၼ်ၶဝ်ပၼ်ႁဝ်းသႂ်ႇ ၵေႃႈဝႆႉၶိုၼ်းတီႈၵဝ်ႇၶႃႈၼႃႇ။ လႄႈၵေႃႈၼင်ႈလူတ်ႉ လူတ်ႉဢၼ်ၼၼ်ႉလူင်းၶိုၼ်း မိူဝ်ႈၶိုၼ်းလႆႈသဵင်ႈ 30 ဝၢတ်ႇ ပေႃးႁဝ်းလူင်းမႃးၼႆႉ လႆႈသဵင်ႈၵႃႈ